ບໍ່ແມ່ນວ່າເວົ້າເດ້ເນາະພີ່ນ້ອງ. ປະເທດໄທນີ້ຕັ້ງຈະເລີນອີ່ຫຼີ ເບິ່ງເນາະ. ນີ້ມາແລ້ວ ສະບາຍດີທຸກຄົນ. ໂອ້ ມື້ນີ້ຊິມາຂຶ້ນລົດໄຟຟ້າເນາະ ເປັນການຂຶ້ນລົດໄຟຟ້າຄັ້ງແລກຢູ່ປະເທດໄທ ຫຼືເພິ່ນເອີ້ນອີກຢ່າງໜຶ່ງກໍຄື BTS. ຕອນນີ້ຢູ່ສະຖານີແບຣິງ ແບຣິງ. ບັນໄດທາງຂຶ້ນ. ໂອ້ຍ ອັນນີ້ເປັນວິວຕະຫຼາດ ຕະຫຼາດເພິ່ນຊິເປີດແຄ່ຍາມແລງ ຍາມເຊົ້າເພິ່ນປິດເນາະ. ໄປຊື້ຕົ໋ວກັນ. ຮູ້ສຶກວ່າຊິມີຢູ່ສອງບ່ອນທີ່ເພິ່ນຈຳໜ່າຍຕົ໋ວເນາະ ຄືຊື້ຕົ໋ວຜ່ານພະນັກງານນີ້ເນາະ ແລ້ວອີກຢ່າງໜຶ່ງກໍຄືກົດທີ່ຕູ້. ໄປ ອັນນີ້ບ່າວດາຊິໄປສຳໂລງ ນີ້ສຳໂລງ ສຳໂລງ. ຄ່າໂດຍສານ 17 ບາດ ອັນນີ້ຄ່າໂດຍສານເນາະ ຈຳນວນບັດກໍຄືໜຶ່ງຄົນ. ຖ້າເຮົາຢາກໄປສອງຄົນ ເຮົາກໍກົດບວກນີ້ເນາະ ປຶບ ສອງຄົນມັນກໍຊິຄູນຈາກ 17 ບາດເປັນ 34 ບາດ ແຕ່ເຮົາຊິໄປໜຶ່ງຄົນ ນີ້ 17 ບາດ. ອັນນີ້ເປັນຊ່ອງປ່ອນເງິນເນາະ. ນີ້ 17 ບາດ ທອນ 3 ບາດ ໂອເຄ. ອັນນີ້ເປັນຊ່ອງປ່ອນຫຼຽນ ສຳລັບໃຜທີ່ວ່າມີເງິນແບບພໍດີເນາະ 17 ບາດ ກະປ່ອນຫຼຽນລົງມາໄດ້ຕົງນີ້. ນີ້ ບາງຄົນເພິ່ນບໍ່ຢາກໃຫ້ຫຍຸ້ງຍາກເນາະ ເພິ່ນກະມາຊື້ຜ່ານພະນັກງານເນາະ ກະຄືມາບອກເລີຍວ່າເຮົາຊິໄປສະຖານີໃດ. ອັນດັບແລກໜ້າຈະເອົາບັດມາແຕະນີ້ເນາະ ແຕະທີ່ນີ້ ນີ້. ໄດ້ມາແລ້ວເນາະ ບັດນີ້ຕ້ອງເກັບໄວ້ຕິດໂຕເຈົ້າຂອງເນາະ ຈົນກວ່າເຮົາຊິອອກຈາກສະຖານີ ເພາະວ່າຕອນອອກຈາກສະຖານີກໍໄດ້ໃຊ້ບັດໂຕນີ້ເນາະ ໄປປ່ອນໃສ່ກັບຕູ້ເນາະ ຫຼືວ່າເຄົາເຕີ ມັນຈັ່ງຊິປົດລັອກໃຫ້ເຮົາອອກໄດ້ເນາະ. ເກັບບັດກ່ອນ ນີ້ ຈະຂຶ້ນມາອີກຊັ້ນໜຶ່ງ ຄືຊັ້ນແລກເນາະ ຊັ້ນທີ່ເຮົາຂຶ້ນມາທີແລກນັ້ນ ຄືຂຶ້ນມາຊື້ຕົ໋ວ ພໍຊື້ຕົ໋ວແລ້ວກໍຂຶ້ນມາອີກຊັ້ນໜຶ່ງ ກໍຄືມາຂຶ້ນລົດ. ສະຫຼຸບແລ້ວມີຢູ່ສອງຊັ້ນ. ນີ້ເນາະ ໂອ້ ຄົນຫຼາຍໆເນາະ ຄົນ. ໂອ້ ປາດໂທ້ ມາຂ້າງໆກໍເປັນສະໜາມບອນ. ຕາມທີ່ເຫັນດຽວມີແຕ່ຕ່າງຊາດ ມີແຕ່ຝຣັ່ງເນາະ ມາຫຼິ້ນບອນ. ໂອ້ ສວຍງາມເນາະ ບ້ານເພິ່ນພັດທະນາໄປໄກຫຼາຍ. ບໍ່ແມ່ນວ່າເວົ້າເດ້ເນາະພີ່ນ້ອງ ປະເທດໄທນີ້ຕັ້ງຈະເລີນອີ່ຫຼີ. ເບິ່ງເນາະ ອັນນີ້ສະຖານີລົດໄຟຟ້າ ມີຕຶກແຖວບ້ານຊ່ອງ ມີແຕ່ໃຫຍ່ໆ. ນີ້ມາແລ້ວ ມາແລ້ວ ລົດໄຟຟ້າມາແລ້ວ ແຕ່ວ່າບໍ່ແມ່ນຂະບວນທີ່ເຮົາຈະໄປເນາະ. ຂັບມາແລ້ວ ຢູ່ຂ້າງໜ້າລົດໄຟຟ້າກະມີເຈົ້າໜ້າທີ່ພະນັກງານເນາະນີ້ເນາະ ມີຢູ່ສອງຄົນ ເພິ່ນຈະລໍບໍລິການຜູ້ທີ່ພິການ ຫຼືວ່າພິການທາງສາຍຕາເນາະ ຫຼືວ່າທາງຮ່າງກາຍຫຍັງກໍຕາມແຕ່ເນາະ. ເວລາທີ່ມີຄົນຂໍຄວາມຊ່ວຍເຫຼືອ ເພິ່ນກະຊິບໍລິການເນາະ ນຳລົງໄປຮອດເຖິງທີ່ເນາະ ຮອດເຖິງທີ່ ເຖິງຖະໜົນເນາະ. ນີ້ໄປແລ້ວ ອອກໄປແລ້ວທຸກຄົນ ສຸດຍອດຫຼາຍ ໄວເນາະ. ອັນນີ້ເຮົາກະລໍຂະບວນຂອງເຮົາເນາະວ່າຊິມາຕອນໃດ. ແຕ່ວ່າປະເທດເພິ່ນ ໂອ້ ພັດທະນາຈະເລີນແຮງເນາະ. ເບິ່ງວິວ. ບ່າວຫຼ້າກໍຊິໄປໜຶ່ງສະຖານີເນາະ ຈາກສະຖານີນີ້ໄປອີກໜຶ່ງສະຖານີ ມາເບິ່ງກັນວ່າຊິໃຊ້ເວລາຈັກນາທີ. ແຕ່ທີ່ຮູ້ໆ ຄືໜຶ່ງສະຖານີໃຊ້ຈຳນວນເງິນ ຫຼືວ່າຄ່າໂດຍສານ 17 ບາດເນາະ ຕໍ່ໜຶ່ງສະຖານີ. ໄປສະຖານີຕໍ່ໄປກະຊິໄກຢູ່ເນາະ ຢູ່ປະມານ 3-4 ກິໂລຕໍ່ສະຖານີໜຶ່ງເນາະ ຄວາມຫ່າງ. ເບິ່ງຄົນມາຢືນລໍເນາະ. ຕອນນີ້ກໍເປັນເວລາປະມານ 10 ໂມງ ແຕ່ຄົນຈະຫຼາຍຊ່ວງປະມານຍາມແລງ ຫຼືຍາມເຊົ້າໆເນາະ. ຍາມເຊົ້າເຂົາຊິໄປທຳງານ ກັບຍາມແລງທີ່ເຂົາເລີກງານເນາະ ຄົນຈະຫຼາຍ. ອັນນີ້ເພິ່ນກໍເປັນເຂດຫ້າມເດ້ນີ້ ຫ້າມຍ່າງໄປເກີນເຂດສີເຫຼືອງນີ້ເນາະ ທີ່ເພິ່ນຂັ້ນໄວ້ເນາະ ເພາະວ່າສະນັ້ນມັນຈະຕົກລາງລົດໄຟ. ນີ້ສະຖານີທີ່ເຮົາຈະຂຶ້ນມາແລ້ວທຸກຄົນ. ໂອ້ ມາໄວ ມາໄວ. ผู้โดยสารโปรดทราบ รถไฟฟ้าขบวนนี้จะให้บริการที่สถานี ວ້າວ ໄປຂຶ້ນ. ຄົນຫຼາຍເນາະ. ມາເບິ່ງວ່າຊິໃຊ້ເວລາຈັກນາທີ. ເບິ່ງກັນທຸກຄົນ ຄົນຫຼາຍ ຍາວອີກເນາະ ລົດໄຟຟ້າ. ຕອນນີ້ກະຜ່ານໄປ 1 ນາທີກັບ 20 ວິ ຍັງບໍ່ທັນຮອດເນາະ. ສຳໂຮງ ປະຕູລົດຈະເປີດດ້ານຂວາ. ສຳໂຮງ Doors will open on the right hand side of the train. ອ້າວ ອອກທາງນີ້. ເຢ້ ຮອດແລ້ວ. ໃຊ້ເວລາໄປສອງສະຖານີ ເອີຍ ໃຊ້ເວລາໄປ 2 ນາທີຕໍ່ໜຶ່ງສະຖານີ ແປັບດຽວເນາະ. ນີ້ມີບັນໄດເລື່ອນອີກທຸກຄົນ. ນີ້ ອັນນັ້ນບັນໄດເລື່ອນຂຶ້ນ ຝັ່ງນີ້ບັນໄດເລື່ອນລົງເນາະ. ໂອ້ ສຸດຍອດ ພັດທະນາມາແບບສຸດຍອດເລີຍ. ຜູ້ຄົນແຕ່ລະຄົນເຂົາກະເລີ່ມຫຼັ່ງໄຫຼໄປທຳງານເນາະ. ຍ່າງໄປຕໍ່. ນີ້ຢ່າລືມບັດເນາະ. ອັນນີ້ຄືຂັ້ນຕອນສຳຄັນເລີຍ. ເຮົາຕ້ອງສອດໃສ່ບ່ອນຊ່ອງນີ້ເນາະ. ນີ້ ໄປຕໍ່. ການເດີນທາງເຮົາກະສິ້ນສຸດແລ້ວເນາະ ສຳລັບການຂຶ້ນລົດໄຟຟ້າຄັ້ງແລກ. ທີ່ຈິງບໍ່ໄດ້ຍາກເນາະ ເພາະວ່າຖ້າເຮົາບໍ່ຮູ້ ເຮົາກະສາມາດຖາມເຈົ້າໜ້າທີ່ພະນັກງານເພິ່ນໄດ້ເນາະ. ຖ້າເຮົາບໍ່ຮູ້ ບໍ່ໄດ້ມີຫຍັງຫຍຸ້ງຍາກເລີຍ. ປະເທດໄທເພິ່ນພ້ອມໃຫ້ບໍລິການ ພ້ອມຕອບທຸກສິ່ງທຸກຢ່າງທີ່ເຮົາບໍ່ຮູ້ເນາະ. ສຳລັບຄລິບນີ້ກະຊິຂໍລາໄປກ່ອນເນາະທຸກຄົນ. ຜູ້ໃດຄິດວ່າຄລິບນີ້ມີຄວາມຮູ້ ມີສາລະ ຫຼືວ່າບໍ່ມີຫຍັງ ຢາກໃຫ້ບ່າວຫຼ້າປັບປຸງເລື່ອງອີ່ຫຍັງ ເລື່ອງການເວົ້າການຖ່າຍ ກະສາມາດຄອມເມັນມາເນາະ. ສຳລັບຄລິບນີ້ກະຊິຂໍລາໄປກ່ອນ. ຝາກທຸກຄົນກົດຕິດຕາມ ກົດໄລ້ ກົດແຊໃຫ້ແດ່ເດີ. ຄລິບໜ້າເຈີກັນໃໝ່. ໄປກ່ອນ.